ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସିଯାଇଛୁଁ ସମ୍ବଲପୁର ମହାମାୟା ହ୍ୟାଣ୍ଡଲୁମ୍‌କେ। ଆଜି ଡ୍ରେସ୍ ପିସ୍‌ର ବହୁତ ବଢିଆ ବଢିଆ କଲେକ୍ସନ ଆସିଯାଇଛେ। ଇତାର ରେଞ୍ଜ ହଉଛେ 4500 ଟଙ୍କା। 4500 ଟଙ୍କା। ଇତାର ରେଞ୍ଜ ହଉଛେ 4800 ଟଙ୍କା। 4800 ଟଙ୍କା। ଇତାର ରେଞ୍ଜ ହଉଛେ 4300 ଟଙ୍କା। 4300 ଟଙ୍କାରେ। ଇଟା? ଇତାର ରେଞ୍ଜ ହଉଛେ 4000 ଟଙ୍କାରେ। 4000 ଟଙ୍କାରେ। ଦେଖୁନ୍, ଆଜି ନୂଆ ନୂଆ ଡିଜାଇନର ପୁରା ଇତାର ରେଞ୍ଜ ହଉଛେ 4300 ଟଙ୍କା। 4200। 4300। 4300। ଇଟା ଗୁଟେ ସପ୍ଟା ଡିଜାଇନ ଉପରେ। ଇତାର ରେଞ୍ଜ ହଉଛେ 5800 ଟଙ୍କାରେ। 5800 ଟଙ୍କାରେ। ଇଟା? ଇତାର ବି ରେଞ୍ଜ ହଉଛେ 4300। 4300 ଟଙ୍କା। ଦେଖୁନ୍, କେତେ ସୁନ୍ଦର ସୁନ୍ଦର ଡିଜାଇନର ଆସିଛେ। ଇତାର ରେଞ୍ଜ ହଉଛେ 4200 ଟଙ୍କା। 4200 ଟଙ୍କାରେ। ଇଟା ଗୁଟେ ଦେଖୁନ୍, ବହୁତ ସୁନ୍ଦର ଲାଗବା ପିନ୍ଧଲେ। ଇଟା ବି 4300 ଟଙ୍କାରେ। 4300 ଟଙ୍କା। ଇଟା ଗୁଟେ ସପ୍ଟା ଡିଜାଇନରେ ଦେଖୁନ୍, ସୁମତି। ଇଟା ରହୁଛେ 4000 ଟଙ୍କାରେ। ଇଟା ଆସିଗଲା ଉତ୍କଳ ଲକ୍ଷ୍ମୀରେ। ଉତ୍କଳ ଲକ୍ଷ୍ମୀରେ ଇଟା ବି 4000 ଟଙ୍କାରେ। ଇଟା ଗୁଟେ ତାର ବାଦ ଉତ୍କଳ ଲକ୍ଷ୍ମୀ ରିମଲ୍ସ ପ୍ୟାଟର୍ନ, ଇତାର ବି ରେଞ୍ଜ 4000 ଟଙ୍କା। 4000 ଟଙ୍କାରେ ଆସିଯାଇଛେ। ଇଟା ଗୁଟେ ଦେଖୁନ୍, ଇଟା ମାଛ ଧଡ଼ିରେ, ଇତାର ଦୁପଟ୍ଟାରେ ବି ମାଛ ରହେବା, ଆଉ ବଡିରେ ବି ମାଛ ରହେବା। ଆଉ ଇତାର ପ୍ରାଇସଟା ହଉଛେ 5800 ଟଙ୍କା। 5800 ଟଙ୍କା। ହଁ, ଇଟା ତାର କଲର ଅପସନରେ ଗୁଟେ ରହେବା। ଇଟା ସବୁ ନୂଆ ନୂଆ ଡ୍ରେସ୍ ପିସ୍ ଆସିଯାଇଛେ ନା? ଇତାର ବି ପ୍ରାଇସ୍ ହଉଛେ 5800 ଟଙ୍କା। 5800 ଟଙ୍କାରେ ଇଟା ଆସିଯାଇଛେ। ଆଉ ବି ଘରକେ ଆସଲେ କମ୍ ଆଉ ବି ଡ୍ରେସ୍ ପିସ୍, କୁର୍ତ୍ତି ସବୁ ଦେଖି ପାରବେ ଘରକେ ଆସଲେ। ଆଉ ଡ୍ରେସ୍ ପିସ୍ କେତେରୁ ଷ୍ଟାର୍ଟ ହେଇଯାଉଛେ? ଡ୍ରେସ୍ ପିସ୍ ହଉଛେ ଆମର 3500, 4000 ଷ୍ଟାର୍ଟ ହଉଛେ। 1100 ବି ଡ୍ରେସ୍ ପିସ୍ ଅଛେ, 2200 ବି ଡ୍ରେସ୍ ପିସ୍ ଅଛେ ଆମର ପାଖେ। ଆଉ ଯଦି ଆପଣ ଏନ୍ତା ଡ୍ରେସ୍ ପିସ୍ ଚାହିଁବେ ବୋଲେ 4000 ନୁ ଷ୍ଟାର୍ଟ ହେଇଯାଉଛେ ଆମର ପାଖେ।